এখন আইরো নাই হওয়া না লেজাব জানে হ্যালো এ ভাই আমি আও আও যাম এটা যাম মিংলা বা আলো মেন কুফু হোক বা মেলু শো হোক বা কুফু আসি পাও বে না ওনে সুচল কুয়ে মালে লু খালি টাইম বলে ছিল লাই না লোপে নিল আলো বা আই নো লাভ আরে নো বেগুয়ে বেগুয়ে বে চেনার আ নিয়ে আসো চেনা হুমা যা যাও মালি সুচল মা যা চেনার লোক বাম শিব আর চেনা ডিমা পয়সি নিয়ে আসো চেনা লারে লাইট বে মেরে ওকে বা আলো চেতু মিয়া আইটে মারে চেনা পি আ পি রে নো আই পয় আর রেখে মেঠে মেলা হও নো আই সাবি নেবে লেসাব জেনে আই রো নাই আবা বারে উপিয়া নয় ইয়াং উপিয়া হয় বিয়া নো আলো মে উপিয়া নয় উপিয়া হয় ไปเจียวไอ้จี้เมียล่ะตัวเราอเลจี้จ้ะเราตัวไม่ตีด้วยไปเจียเราตัวอ่ะตัวจี้เนี่ยถั่วไปแล้วคุณน่ะไปดูเลยเสร็จคนนี้เนี่ยเนาะไปเจียเนี่ยถั่วไปอ่ะแต่ไอ้ไอ้ใจดิไอ้ปริตัติเนี่ยไอ้ซาว่ะเราเนาะ কয়েক সাব আরো মে ওকে
Let over. Da kru ne bagi ne a pyai me pwe bo no. Da phu te kru ne aung san kwe bagi ne twi ma ya no. Sa pe ti ya lo ma kwa ba au di pwe ya lo. Let over. Sa pe chei ma. Mat tu let over ba ya.โอเคป่ะปะตะยาจิไปอาเป้เนี่ยหนูเนี่ยอกงลงเนาะเดี๋ยวชิ้นนี้เดี๋ยวชิ้นนี้อายติมาเลยจอชิ้นซับไปป่ะเปียแมทเลทออฟอ่ะซับไปชิ้นอแมทดูป่ะจนไปเลยแล้วแชร์เลยเนี่ยอาเป้จ้ะป่ะเนาะแมทเลทออฟอ่ะอ่ะก็รู้มาไล่ด้วยนะชิมมอบ่อยเหมียได้ว่าจีมาอยู่ไม่รู้อ่ะไม่ใช่เสคอนอะมัดเล็ดโอบาเวซาเบชิมมาโอบาเลยเนาะอายะซาเบเนี่ยแลนถั่วซาเบชิงอำเภอดูบ่เว้ยมิงลาบ่อารมณ์เว้ยเนาะဟုတ်တယ်ဟုတ်တယ်เนาะအောင်ဆန်းတို့ကတော့ညင်းကြံပါဘွိဘွိထိသွားမှာကောင်းတော့ဟုတ်တယ်တက်ချင်းရတော့မကောင်းဒီဘွိတွေကလည်းซาเบတရားစကားပြောရအောင်เนาะဒါပေမဲ့အမားများတဲ့လူကရှုံးဖို့များတယ်ဘလို့တောင်းတော့တော့စားပြီးပောက်ဖို့မလွယ်ဘူးเนาะဒါဥပြောင်းကလေးကငသဲမဟုတ်ပါဘူးเนาะဒါခေချောင်းသားငသဲပါဒါဥပြောင်းကလေးမှာအရင်တော့ညောင်မနေလို့ဒါဥပြောင်းကလေးမှာနေပြီးခက်တာငသဲတော့ဥပြောင်းကလေးမဟုတ်ဘူးเนาะငသဲကမတ်လက်အော်ပါစာပစ်ချိန်ပါဗျကျောင်းသားလည်းခေကျောင်းသားပဲเนาะအခေကျောင်းသားငသဲကျောင်းသားဆိုတာเนาะချိန်တော့ကလေးလေးတော်တင်လို့အတွဲတွေတော့ဖြုတ်ထားတာဝေးပါတယ်အဒီပွဲတော့ကြာမယ်ဗျเนาะဘေးမြမ်းတာထဲတာပိတ်သက်တွေအကုန်လုံးတော့တမမမရသေးဘူးအဲ့ကျွန်တော်စားပင်းနေဆိုတော့ပြီးဖို့များတယ်ဒီပွဲတွေကကျွန်တော်ပိုင်နာကက်ပြီးနှက်ပြစ်တာလေနက်နက်ထုတ်ကလေးဟွန်းဟွန်းအဲ့ဒီကောင်ကိုပြောနေပြစ်တယ်လို့ပြောထုတ်တယ်လို့ပြောနေအဲ့အဲ့လိုပြောနေမှားပါလေအတော့မထုတ်ဘူးပြစ်တာလက်နဲ့ပြောလားနက်နက်ပြစ်တာအေးအဲ့လိုပြောလက်အော်ပါအေးရနော်အမားတော့မခံဘူးဗျအမားကလည်းတမက်ရဖို့တော့လွယ်နေတယ်ဗျဟိုဟိုမမေဗာကဲတောင်းလာခရုခရုကဲရောဒူးလေမမြင်လားဟောင်းလေးဖယ်ပြီးမလေးဟာဒီနေတယ်ဟုတ်ပါတယ်เนาะအဲ့ဒါအောင်ဆန်းကမြင်ရတာပါဥမောင်ရှက်နေလည်းပေးပါတာဟုတ်တာမန္တလေးကဥမောင်မှာချင်းဝိဇာကြီးပါเนาะဟုတ်ပါတယ်ဖယ်ခိုင်းလိုက်ပါပြီကျွန်တော်เนาะအော်ဥမောင်လိုက်မလွင်ဘူးလားတဲ့ဟုတ်ကဲ့လွင်ပါတယ်ဗျဥမောင်လွင်ပါတော့ဟင်ဥမောင်ပါတော့ဥမောင်ကျတော့ဖေရွယ်ဆိုတော့ဖေပဲပေါ့ကို့ဖေရွယ်ရှိတယ်ဟာ
เฟ่เฟ่มองอะไรนะมาจากกูเฟ่ยังไม่รู้ขอละแต่เราจะมีมันเห็นยังไงนี่อะไรลูกนี่อะไรนี่ไอ้เฟ่เฟ่ไม่รู้ เนาะดีบ่เนี่ยเนี่ยจ้าแม่เนี่ยเพียงเนาะนะแล้วสักกูจะต้องได้ยังในสุดปีแม่ดีบ่เนาะอารมณ์ไหมอารมณ์ไม่เบาบางเนี่ยจ้าเนาะอุ้มเอาโชคดีอารมณ์ไม่เบาบางอารมณ์ไม่เบาเลยจ้ากูเพียงเยอะจ้าเราไม่กังวลเลยเพียงเราไม่กังวลว่าถ้าเราสามีอาชีพอะไรนะอารมณ์ไหม เอาละแกพี่มาว่าเลยเนาะกูรู้ว่าใจร้ายไม่จีบไม่ใจร้ายไม่จีบเนาะกูมองซ่าอย่าวายเนาะกูมองซ่าอย่าวายเนาะแล้วเข้ามาอีเลยมาดูมาบุญชนะพี่ยังมือเราพี่รู้ไหมคนละจังเลยตัวเราบัดตัวเราพังเดิม เฮ้ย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 เฮ้
ကာနဲ့ဘယ်ဖုံးမှန်မှန်ပကာနဲ့အတေးကတော့ရပြီတဲရော။ဆရာတာလားဆိုတော့ဒီကမတော်ဘူးလူပဲ။ဝဲဝဲမင်းတို့အမြဲစားပြီးအားပဲ။စားရတယ်။အားလားတော့တည်တယ်။အဲ့ကောင်ကဝမ်းလက်ပါပလင်းပလင်းဘုံခံရလို့ဘာလိုက်ပြီဘာလိုက်ပြီဘာလို့ရှိတယ်အခုရှိနေတယ်လဲပြောင်းထားတယ်အဲကျောင်းသားတော့ကမန္တလေးသားတွေပဲနော်ဒီဘောဒီကိုလည်းနားနေပါဟာလို့ဘောကောင်းနေတော့တယ်ဟာလို့ဘောကောင်းနေတော့တယ်ဝမ်းလပါဘောဒီကပြန်လာတယ်လက်ဝမ်းမောင်းတို့ကပြန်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 ဝမ်းလက်ပါအထည်ရေမလုပ်ပါနဲ့သူမင်းမင်းမရှိတော့သူအဆင်ပြေလျာမင်းမရှိတော့သူချင်းပွဲလေးလည်းနိုင်တယ်သူကမင်းရှိရင်သူဒုက္ခရောက်မှာသူဘာမှမကြောက်မင်းပဲကြောက်နေအထည်လက်ပါ3
တော့ရှော့ပေါက်တယ်ဗျာနော်ဟေးလက်လက်ကျဆိုင်ဟောပါလားဘေးဆိုင်ရတာဟေးရပါပြီကျော်ကြီးအော်မရှိတော့ဘူးဘာလို့ဆိုင်ကျန်ပြီးတော့တော့ကျန်နေချင်းအာကနော်လေးမွေဟမ်ဘုမဟေမဟေပေမဟေမဘေးဝါလေးရှိရအတက်ကြီးမအောင်လဲကိုင်းလာ20လောက်မှန်ရမှာအဲ့ပေါ့မှန်မစီဘာမျိုးဖုံးက6သိန်းပဲရှိတာဟုတ်မှာတာကြီးတောက်ချင်တယ်ဟုတ်မှာတောက်ချင်တယ်ဆက်လက်ကြည့်ရတယ်ဘာမဟုတ်တာရောက်ကြလေးဆိုပြရတယ်တာငါတာရောက်ငါတာရောက်အာကြီးရောနည်းနည်းတောက်မတောက်တာဟာဝါတော့မှာတန်ပေါက်တာဟာဟာတန်ပေါက်ပါကြီးမောအောင်လောင်းနဲ့အမှတ်တက်တယ်အမှတ်1 4ဝေးပါလေစားပစ်ချိန်ပါဗျာ41မှာဒီဘွဲတော့ကြည့်လို့ကောင်းမဲ့ဘွဲတစ်ဘွဲတော့မြင်မိတယ်ဗျာနော်ဘာလို့လဲစားပစ်တွေအလုံးလုံးရဲ့လူကနိုင်ပါဗျာ1 41မှာအမှတ်5ပဲမှာတော့ရှင်တို့တော့တမတ်ထမှန်ရရှိသွားကြ။အိုက်ပွဲပြီးသွားပါပြီ။အိုက်တို့နိုင်သွားပါလေကြာနော်။စာပစ်ချိန်မှာ15ပါဗျ။ဟုတ်ပါတယ်ကိုစော်လေးတားပါနော်အာကြီးကခေချောင်းသလားခေချောင်းသားကလပ်အတင်းပိုင်ရှင်ရဲ့ကလပ်ပိုင်ရှင်ရဲ့တားပါဗျ။အမှတ်25ပါကိုမျိုးမီးမငက်စရာမလို့သူအချင်းမွဲတွေဝင်မကြည့်ဘူးเนาะကျွန်တော်အဲ့လိုချင်းမွဲဝင်မကြည့်ရလို့ပဲရှာထားတာကျွန်တော်ချင်းမွဲတွေရအောင်ပေါက်ပန်းလေးတွေရှောက်ပြောလို့fight 2ပါစာပဲချိန်မှာ25ပါဗျာနော်အဲအာဆီယာမှာကွင်းမှာနော်ခလေးပြိုင်ပွဲတွေရှိလို့အဲ့မှာနေခဲ့ပါတယ်အဲဆရာလေးချွေလေးကလည်းနေခလေးနေမကောင်းတော့ကွင်းမလာနိုင်ဘူးဆိုတော့သူတို့ကြီးရလူလည်းမရှိလို့လေစာပဲပေါက်ပါတယ်အမှတ်35ပါသာဘဲနောက်ထပ်တစ်လုံးဆက်ပေါက်ပါလေအမှတ်4ပိုက်ပါတန်ရောက်တော့ခေါ်လာတယ်ဗျာနော်ဟုတ်ပါဘူးနော်ဒါခေချောင်းသားအတင်းပိုင်ရှင်နော်ကိုစော်လက်တာပါအာကြီးကနော်အေးရလေကျွန်တော်နင်းနီးကောင်းလေဗျာနော်ဘုံနေပါတော့အာမလုပ်ပါနဲ့တော့ကမကြည့်နေပြီပြေးဘူးလားပြေးဘူးလားအဲ့တော့လေဆောင်တော့ပြေးအာကဘောကလမ်းကြည့်လားနင်းငါရအောင်တော့ဟောငါမငါပြောတာလေလန်းကြည့်နေတယ်လို့ပြောတာငါဘာပြောလဲပလင်းကသက်ထိုးမယ်
4-5 bar. ကျောင်းနဲ့နေသားတို့ကရောက်ရှိလာပြီနော်အဲအောင်ဆန်းကမြင့်ကျန်သားပါမြင့်ကျန်ပါဗျာနော် ready fight ready ဝေးဘောလုံးစားပဲချိန်မှာအမှတ်တူ fight over ဗျာကောင်မလေးပြပြလို့မရဘူးကောင်မလေးကနောက်အမတ်တူ fight over အမတ်တက်ပါလေဗျ sit fight ပါအကူမေပရမနေမကောင်းလို့ဗျာနော်ဟိုနေဟိုနေဖားကန့်သွားမလို့နော်ကိုကမသွားတော့ဘူးဗျာကိုကလည်း sit fight ပါကိုချင်းရတော့နောက်ထပ်တမတ်ထမှန်ပြီးရရှိပြီးအမှတ် 7-5 ပါစားပဲချိန်မှာ 5-7 မှာဗျာနော်နောင်းလေခြေလေးတခုလောက် 5-7 မှာကျောင်းသားတော့နောက်ထပ်တမတ်ထမှန်ရရှိရပြန်နော်အားလုံးအမှတ် 6-7 ပါအမှတ်တူ 7 over ပြန်နော်ကျောင်းသားရဲ့ဆာဗီယာနောက်ထပ်လုံးထမှန်ရရှိသွားတယ်ပြန်နော်ပိုက်ထောက်လေးနဲ့အမှတ်တူ 7 overကိုရတော့အမတ်တူလေးပို့ပြီးကြီးလို့ကောင်းလေးပဲဗျာနော်အမတ်တူ7 over စားပစ်ချိန်ပါဗျာဟုတ်တယ်เนาะညီမလေးနေကောင်းလားဟုတ်လားဟုတ်ကဲ့ပါကိုထွန်းစွန်နိုင်เนาะအဲပွဲပြီးကျွန်တော်ကိုမင်းကိုပြောလိုက်ပါမယ်เนาะ7 over မတူ7 over စားပစ်ချိန်ပါဗျဟုတ်တယ်နော်မမအားပေးနေသူယောက်ျားခတ်နေတာဆိုတော့မတူ7 over စားပဲချိန်ပါပဲဗျာနော်အမှတ်တူပါပဲဗျာအဲစားပဲအော်တိုကြိုက်တဲ့လူထိုးလို့ရတယ်နော်အကုန်လုံး7 all အဲကျွန်တော်ပေါင်းသွားတယ်ဗျာအမှတ်ဝင်းချိန်သွားပြီ8 7မှာဟုတ်တော့
ကကြီးမိမမပါပါဘူးကကြီးမိမနော်တိုက်ခမရနဲ့အားပေးနေနော်သူ့ယောက်ျားကိုဘုရားပါလေးလို့ဘုမတ်8 7မောဟုတ်တယ်ဗလာလာပြသွားနော်မမလာမလာစာဘက်ချိန်မှာ7 8ပါဗျာSeven, eight bar. Savage, eight, seven more. You don't go there, but Sangani out with no meow, no? But listen, the audio. Seven, eight.စားပဲချိန်မှာ7 8ပါဗျအာကြီးပွဲကတော့ပြောကြရအောင်တို့ပြောအာကြီးကတော့စားပဲတရားနေပဲလက်ဆက်ပြတဲ့အနိုင်ရပါဗျာနော်ဒါအာကြီးကတကယ်ကောင်းပါတယ်ဒါပေမဲ့ကျွန်တော်ငယ်တုန်းကလည်းကောင်းပါတယ်ဗျာနော်မရမရဘူးအာကြီးကညီမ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 ဒီဘက်ဆွဲလိုက်ဒီဘက်ဆွဲလိုက်ဒီဘက်ဆွဲလိုက်ကျေလို့မရဘူးအခုလုံးကျေပါဘောတံမိုးကျွာတာတံမိုးတောင်းကျွာတာလို့ရပ်ဖြုတ်ပြီးဟိုကတံမိုးတောင်းပြီးနေတာတံမိုးတောင်းပြီးတံမိုးတောင်းပြီးတံမိုးတောင်းဆောင်းပါတော့ဝါပြောင်းလိုက်တော့ပြန်ကိုချုံလိုက်လာလို့ကြာရရကိုမင်းအားထက်မရှိလို့ပြောနေတာအားထက်ရှိရင်သူကကုန်ပါလေအားထက်ကိုနေတိုင်းဟိုတယ်ဈေးတွေစားဈေးတွေပေးဖို့တဲ့ကိုမင်းကစောင့်နေတာအမြင်နဲ့အခုအားထက်ကရန်ကုန်မှာပဲရှိတယ်ကိုမင်းကဝမ်းနေသားပဲသူကပတ်စံရှာလို့လွယ်နေတာ7 8ပါဆာဘက်ချိန်ပါဗျစားပဲချိန်မှာ7 8ပါဗျဟုတ်တယ်ကိုရဲရဲ့နော်ကိုရဲရဲ့ပဲတည်ရဲ့နော်ကျွန်တော်ကောင်းတဲ့ချိန်တော့ဒီဒုတ်ချောင်းရဟုတ်ခေါတလုံးနဲ့ဒါပဲပြရတော့ဟောင်းဟောင်းရှက်နေရလားမသိဘူးဟိုကြီးကြည့်နော်ဒီပါဦးဒါမင်းကမောင်းတယ်လေးဟုတ်ပါတယ်အာကြီးတို့ကငငယ်လေးပဲရှိပါသေးတယ်နော်အသက်ရပိုင်းဆိုင်ရာမတ် 7 8ပါစားပဲချိန်မှာ8 7ပါဗျ။အနိုင်ရှောင်းတော့ပွဲပြီးမှသိမယ်ဗျနော်။စားပြီးပြီလားလေမပြေကြပြောကမေးတယ်။ရန်ကုန်ကဥမ္မာသမီးကိုမေးပေးပါတဲ့။စားပြီးွားပြီလားတဲ့။
过夜夜只能没别人了啥比我一点的啥比我比一点过夜夜追马了追马了追马了追马啥别吃嘛但要扣到我来着哎呀我也是你吧มิงลาวอารมณ์มั้ยเนาะจนปริตยอดจินติจังจิตุอ้ายติมาเลยกวยอ่ะนี่เน้นๆเฉยเลยนะเนาะมาไลน์เล่นๆหลูยอจี้แย่หลูยอถ้านี่เฉยในแท้มาจี้เนี่ยแค่ละหลูสู้ปูสู้เลยเนาะสัญญากวยมาวะกูตัวไจองนาลีอะกองอ่ะจองนาลีจองนาลีเว้ยเนาะเดี๋ยวมาลูกย้ายฉายไล่ก่อนเดี๋ยวไปเดี๋ยวไปเดี๋ยวไปครับเฉยมา7 8บาครับจองนาซาไปบ่าซาไปชิง8 7มามีหัวเซ่เเอ้นาวปวยเดียวล้อแต่ปวยอ่ะตะปวยတော့ปีไว้ล่ะดุริยะปวยบ่าเนาะนาวแต่อัศปวยนี่แหละชื่อมาบ่ะเนี่ยมามาโอเคมาเลยเฮ้ถ้าเราไปถอดดิเนาะเบี้ยกองมาเลยอตันกองเลยเนาะอตันกองเลยสุเบี้ยกองมาเลยล่ะย้อนๆมาเลยตันเลยมิงลาบ่ากูโอเคอารมณ์มิงลาบ่าปุติฮะแหละตุ้มเบี้ยดิเบี้ยกองมาเลยก็เบี้ยมีเบี้ยกองมาเลยอตันนี่ไม่ถูกอยู่นี่แหละมาตื้อปุ๊ดบ่าเข้าเด7 8บาเนาะดาดิปวยอ่ะมะนะเพ31นี่ปีมาวะล้อเสดีนี่อ่ะขณะนี้น้ามาวีปะตะนายวีปะตะนายจ่อแจ๊ดเลยไอ้นี่ดูอ่ะวีปะตะนายตีจ่ออ่ะอู้หม่องมาเนาะต้าผ่าเนี่ยเอาลงจนเราวายပြောနေကြတာจนเรามันเลมาနေရတာอู้หม่องမျက်နှာနဲ့နေရတာပါเนาะကိုဖေရွယ်ကြီးဆိုတော့လေမိဘလိုပဲဆက်ဆံပါတယ်ကျွန်တော်တို့ကတော့အဲ့မှာကောင်မလေးကိုပြခိုင်းတယ်လို့ဘန်းမယ်နောက်တစ်ခါကျရင်ဘူးလားမကြည့်နဲ့ဟာကိုရဲကြီးပြောတာမှန်တော့ကောင်မလေးမဟုတ်ဘူးအန်ဒီကြီးပါတဲ့ဟုတ်တယ်ကိုရဲကြီးကတကယ်အဲ့ရဲယူဘန်းဘန်းလို့မရဘူးလားလိုက်လိုက်ကြဟိုတက်ကြဟေးဟိုတက်လေငါနီနီကောင်းလာနော်ဟိုတက်ကဘူကဟိုတက်လေเดี๋ยวไทม์บอกขอเดี๋ยววะงาเราไม่ขออูจี้ไว้อ่ะเหรอใส่ไม่ซูจี้พอขออาเปียยุซวยตันก้องน่ะตุ๋ยกูเลยต้อตุ๋ยมาอีกโหลเช่นนี้กูจะอ้าแน่เลยนะอ้าอีกแล้วเอาดิกูไม่จะจะเปียวနေဘူးခံလိုက်ရမို့ကိုရတယ်ကိုရရအလေးမှခတ်တာအပြေအသားကြီးလေးနဲ့ထွားလှုပ်စားဟုတ်တယ်အသားကြီးနဲ့ယူနီဖောင်းနဲ့အဓိကထိန်းနေရအကောင်မလေးကချော်လာမင်းလေကောင်မလေးကင်လို့တော့မရဘူးချော်လာမှာရဲလိုက်โอเคว่ะตีไอ้มาเปลี่ยนจี้มาเลยกูตื่นได้ว่าอย่าทําอย่าเลย7 8บาอันนี้โฟนละเอ้ยโคเตอร์ซาบิดาวน์ทูมาเปียโอ้โห
ကမလေးမပေါ်အန်ဒီပါဒီပြင်းနာကိုတရားထက်ထွက်ဝလောက်နေတိရတရားထက်ထွက်ဝလောက်နေတိကျွန်တော်20နှစ်ဆိုအလုံးသိတယ်ကျွန်တော်ပြိတ္တတယ်မူးနေပေါ်အောင်ကျွန်တော်လှထား20နှစ်တောင်မကဘူး10နှစ်ပြထွက်ပါမှ तू तू တတ်မမိမရှိဘူးဟာဟာကောင်းပါတေးကျောင်းသားတို့ကစားပြည့်ထိမိနေတယ်။ကောင်းပါရဲ့ဘုရား။ဟုတ်။ဘာလာပါတာလဲ။ဘာသာပြန်ပါမယ်။ဟေး။ဟေး။နေကနေထွက်ပြီးလေဆိုနေမဲမနေမေးလေ။တရေပတံပြောက်နေဟုတ်တယ်။တရေကထိုင်ရပါရင်နော်ပတံကရွှေချင်းလုံးကွင်းမှာပါ။ကျစီမလွင်နေမကောင်းတော့လို့တော်ရပါတယ်နေလည်းတော့ပြည်7 8ပါဦးရနေလည်းတော့ပြည်ဒီကကျွန်တော်တို့ကြတော့ရန်ကုန်သားဆိုတော့အသားကြီးထိန်းနေပါတယ်ဟိုအသားမိုက်ခံလို့မရဘူးနော်အသားကြီးထိန်းနေရမှာမလိုက်မဖက်နဲ့လာပြီးတော့ကိုဘိန်နဲ့ကိုလွင်ဖက်ကိုအောင်ဘာလို့လဲကိုပစံနဲ့ကိုလွင်ရတယ်ကိုလည်းလည်းဆိုမြင်ပါတယ်ဟုတ်တယ်လေကိုမဖက်ချင်းလိုက်လွင်ပေါ့Hey hey hey. SC2 ရတာ40 51 52ကကိုစညုံကွင်းမှာပါ။ကိုမေတီတို့ကွင်းပေါ့နော်။ဥမောင်းတမီမဟုတ်ပါဘူးအဲ့ဒါနော်။ဟုတ်တယ်ကွန်သွားရင်စားပြီးမပေါ့ရင်တော့မလွယ်ဘူးနော်ဒီဘွဲတွေက7 8ပါဟုတ်တယ်ကိုကျင်းရေနော်ကျွန်တော်ခုနဗမ်းလို့အဲ့ကောင်မမီလိုက်လို့အော်ပါမတ်တူပါရနော်ဝယ်တော့ချီကောင်းပါပြီဒီမှာလိုက်လို့မနေရာမရှိတော့ဘူးကျွန်တော်တော့မှနော်နည်းနည်းရောက်လာနောက်ကြလာကိုရောက်ပြင်နေရာဆိုတော့လေဟုတ်ပါတယ်ဘာကြီးကထိုင်းမှာပါနော်တရေလို့လည်းထိုင်းရောက်ပါထိုင်းတက်ပါပါပြီရှင်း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 တော့လက်တက်ရှင်းရတော့မယ်ရှင်းတော့ကျွန်တော်ကောင်းလေးကိုထည့်လိုက်လိမ့်မယ်။ဒါကရှေ့ကြည့်ရအောင်။ဟုတ်တယ်။ဒီနောက်ကိုကြည့်မယ်။မပြေရနေမကောင်းလို့ရနော်။ကျွန်တော်နေမကောင်းလို့။ကျွန်တော်စလိုက်မှာ။ငါတို့ပါးလေးတိုင်း။ဝေးရတာ။ဟောင်းမလို့။အဟုတ်ကဲ့ပါ။ဟုတ်တယ်ဆိုရင်ဝေးရတာ။ဝေးရတာ။ဟုတ်တယ်ကြလား။ဟုတ်ပါလေ။ဟေးမတေးကြမတေးကြတော့မလွတ်တာဟုတ်ကဲ့ကျွန်တော်ဆဲလို့ဘမ်းပါမယ်ဒါခုနကကျွန်တော်နောက်တာပါနော်ဒါဥမသမီးဆိုတာကျွန်တော်ညီမလေးလို့ပါပဲဟင်ဟင်ဖေးရလေတက်ဆက်တယ်လို့စားပဲချိန်မအိတ်အော်ပါဗျာနော်ကိုယ်ကလိုက်တင်းကြကြွားဗျာနေပြက်အုပ်လိုက်ဆိုတော့ကပလူကလည်းမပြောင်းပါဘူးလားမန္တလေးမှာလာပြီးထွေးလီလာဆင်းနေရပါနော်ကပလူပွဲဒီလာနော်နောက်လာကြရင်22ရက်နေ့ပွဲရှိပါတယ်ကပလူနဲ့အလုံးခေါ်တဲ့ဂေါ်စီလာနဲ့နော်ဥမအတန်မကြရဘယ်ရောက်ပါလိမ့်မလဲဟုတ်တယ်ကိုကြီးလိုက်တင်ကြပါကျွန်တော်နိုင်ပါပေးရတယ်ကနော်ဒါတကယ်ကိုလင်မကျွန်တော်တို့ကမန္တလေးကကျေးဇူးတာကြီးပါဗျာနော်ကျွန်တော်ကောင်မလေးရှိပါတယ်ကိုဆိုးထိုက်တယ်နော်ကျွန်တော်ကောင်မလေးကျွန်တော်လိုက်ကိုကြည့်နေနော်ကြည့်ကြည့်နေကျေးဇူးတင်ပါတယ်
าลีมาป่าวกามาลีเชียงกามาวานะจันทกามาลีไอ้ไหนมาสาบิใช่มาไหนไอ้บาบิอันเนาะเขาเดี๋ยวจันทไอ้คุณน้ำก็ไม่เอาจันทมาด้วยดีเลยเนาะไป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 ไအမတ်အိတ်လက်ပါမက်လုံးမိပါလေดีมากอยู่ต้องการแล้วแล้วมาดูออกครับขอเอาได้4รอบครับงั้นเราอยู่กู4รอบเนี่ยอังเงินล่ะอาจารย์ถ้าได้เนี่ยอังเงินต้องขึ้นมั้ยล่ะเอ้มอมมาบลูสอปิดว่ะแหละงาสอไม่ปิดหรอกกูนอกเดียวยาวไปเนาะอีกก็တော့งาไอ้อตาอีพอเนาะใจจ๋ามอมมาไปเล่าเนี่ยมอมมามอมมาตัวไอ้อันนี่ภิยตัวตัวจะอาเป้นี่อาเป้นี่ไอ้แก้มอ๋อไอ้ท่านพี่ค่ะใช่มาแกนไอ้บาเปียเนาะ10แม่10แม่บาจองตา10แม่จองชีรัวတော့10แม่ဖြစ်ပါတယ်ဗျာเนาะဟုတ်တယ်တကြီးကမိမရပါတယ်เนาะကလေးတော်ရတော့มาအမတ်အေးတမ်းမောဒီတော့ဘူးတော့ကွာလောက်တော့ငါအတန်ကြားရတယ်ဟုတ်တယ်ကိုယ်ကျွန်တော်အနက်နုရောင်လေးပေါ့နော်အမေအမေကိုသေးကိုသေးလေးဘယ်ရနောက်ထပ်ကြောက်မှာပါအကြောင်းသားလေးထိုင်းပြန်ရောင်းလာကျွန်တော်မသိဘူးဗျာနော်ထိုင်းပြန်ဘာလို့ဘာလို့တော့ထိုင်းပြန်ရောင်းလာလဲနော်สาเบตะลงปอกดาวบาวีอำเภอ11ไอ้บาครับโปรไม่ปอกอยู่อ่ะเนาะปาดาอุขันมาไอ้กูจอมมีอยู่เนี่ยเราผีไปเลยไปเนาะบร้องปอกแล้วเราอ่ะดิมาชี้ไว้เสร็จทาผิดแล้วเนาะปาดาอุขันป่วยบาไอ้11มาสาเบใช่มาเฮ้ย11เอ้ยเสียสาเบ็ดใช่มั้ยตะแยท้ายตัวเนาะตะแยท้ายတော့ไม่อยากได้อยู่ทีนี้ตะแยท้ายตัดตัวไปพี่เฮ้ยเฮ้ยไอ้11มาอะไรเอ้ยก็มาครับยาดิมาเลยเว้ยเข้าไปก่อนครับ11ไอ้บาห
好的，那我们阿弟都五表弄不起的，身边的呀。阿弟都五表弄不起的，阿弟都五表弄，人家的谁在家背负着，对吧？去青龙公园的上上背的。对吧？五表呢？阿弟都不叫的。你看。这奥托这边，你看这隔壁是啥吧？这啥别奥托这边，空投那么八八的呢？啥别吃？来碗一包。三百七毛，哎，啊，两百毛。江西西边的江西盐工毛呗，喏，知道这馒头里嘛吧？哎，啊，两百毛。三百七毛，两百一包的。你家来布的，那干啥他妈的布的？毛鸡也布的，老布的，哎，干啥的路也不老布的，新垃圾的喏。但要考察吧的，你来布吧的喏。姑娘，你说这来，俺在那来找那毛啊？喏，姑三，姑三娘，姑说阿龙地吧的喏。哎，地皮比那困难，矮了。稍微变的南方的朋友，阿姨稍微变的变皮肤面那边咯，或者晒他吧的变面咯，好吧嘞，明年俺三五那边咯。还有嘛模样，你妈嘞模样也不老高那边咯，模样，知道你不灭了。好嘞，干不那么臭呢？啊，没有装逼了，不成。11，一包。三百七毛钱呢？三百七毛，11，一包票。看到了没有？没得没，看到了，他们也是比较短，一包。不累不累。好了，他们没聊了，那聚餐就包了。哎，对吧？阿姨，这可能豆那边呢，都不会摘它，对呢。稍微包包的。Hello。哎，我不爱么么比的五个，五个嘛。哎，三那么不嘛？哎呦，那个，干不过三那么。没呀，不搞嘛。啊，是啊，十来嘛，那个，严重，好不了。没有没有没有。对吧？这边压的不干。六块钱。OK。哎，拿过来。慢来，对吧？
ချိန်မှာတွဲနိုင်မှာဗျာနော်ဒီတော့ပူတော့စာပဲချိန်မှာ9တွဲပါဟုတ်ကဲ့ပါပွဲရတော့ကောင်းတယ်နည်းနည်းကြာတယ်နော်ဘေးတော့ကုန်မယ်အားလုံးပဲကျွန်တော်ပြလိုက်တဲ့အားလုံးဘေးလေးတော့ထည့်ထားကြပါစာပဲချိန်မှာ9တွဲပါဗျကလာတာဖြစ်ရဟုတ်ကဲ့ပါကိုပြောအောင်နော်တတင်းနိုင်မNine, cut him off. Nine, cut him off.10 start him off 拖下来该不是下面没拖了吧Matt, cut in. Let's go. Save it, Chima. 10, cut him off. And kneeling in the jiwai, you know? Same jiwai. စာပဲချိန်မှာ ဆက်ပွဲလည်းရှိပါသေးတယ်เนาะနောက်ပွဲလည်းရှိပါတယ်ကျွန်တော် live လွှင့်ပေးမှာအားလုံးပဲเนาะကျွန်တော် playtest စောင့်ကြည့်ပြပါဟုတ်ကဲ့ပါဟုတ်တယ်ရွှေရှုံးနေတော့ရှိတယ်တိုင်းတော့ကိုညွတ်ပါ60ချက်တဲ့ဘွယ်မရအောင်ရှုံးနေပြီ
三百七毛，真好吧？别。11好吧好的妈妈不要来呢谁不要出去呢俺家妈哩，你搞了，妈妈。好，来呗嘛。啥子搞的？多么来着呢？喂，来呗嘛。刚才啥子搞的？快跳比较会多来着呢？好吧，那破掉了路标吧，那。嘿！妈，来班快吗？啊，你不要急啊，你这里干嘛呢？啊，这个。我讲的不会记下来，喏，啥被打压的哟，得清理哟，喏，这是今年开路的，阿边的不会吧？喂，来呗嘛！今年龙就不用上了，好多温度胖嘛的。哎，今朝要带我看嘛，喏，今年的大宝们。到那边才过会他来了，没呀？好的，过会他没有在这里。过会他。没有，没有。等一下，你不要，等我一脚呢？我，你等我一脚再踢吧。我没有，我没把五跑了，你等我一脚再踢嘛。买的立马了，这哎，先别买的立马吧。哎呀！哦，过爷爷没来着，这倒没有。到哪里？老张啥兵呢？不进来了。到哪部队？开不路啊着。阿三五教学来给我着，十点半、十差不多南亚西瓜来着呢。啊，去找那爹爹婆，爹婆那婆娘的南亚西瓜吧嘞。阿老母接住伢一点嘛来着呢。啊，就嘛拿鸡的不里得的吧，阿老妹。他妈没吃着了。啊，那嘛在那不里得西瓜嘞。好，我们录呀。走呢叫哪呢？喏，不会骗皮包洗吧嘞？阿姨稍微背呢不喏？哎，不会骗呢，骗你来你妈没？阿龙，这都没挨点嘛嘞？